ໃສ່ກຸຍຊ່າຍນະ ກຸຍຊ່າຍເຄິ່ງກິໂລ ແຕ່ເຮົາຈະເຮັດຂາຍກໍອາດຈະເພີ່ມເປັນກິໂລໜຶ່ງກໍໄດ້ ຕາມສັດສ່ວນເດີ. ເຮົາກໍຄ້າງໝໍ້ກ່ອນເນາະ ຄ້າງໝໍ້ກໍໃສ່ນ້ຳມັນພືດລົງໄປ ເພື່ອໃຫ້ຜັກເຮົາເງົາງາມ ເພື່ອໃຫ້ກຸຍຊ່າຍເຮົາເງົາງາມ. ແລ້ວເຮົາກໍເອົາກຸຍຊ່າຍລົງໄປລວກ ລວກປະມານນາທີດຽວ ຢ່າລວກດົນເດີ ຜັກເຈົ້າເລເດ້. ລວກມາ ເຮົາກໍຕັກຂຶ້ນມາ ບາດນີ້ມານອກນ້ຳເຢັນ ນອກນ້ຳເຢັນໄວ້ເລີຍ ແຊ່ໄວ້ໃຫ້ມັນຈົນເຢັນ ໃຫ້ອາຍຄວາມຮ້ອນມັນອອກ ຜັກເຮົາກໍຈະໄດ້ສົດຂຽວເງົາງາມຄືເກົ່າ. ນີ້ ແລ້ວກໍໃຫ້ມັນສະເດັດນ້ຳ ດຽວກໍຈະພາມາຜັດເດ້ບາດນີ້. ໃສ່ນ້ຳມັນພືດລົງໄປປະມານຊ້ອນໜຶ່ງ ແລ້ວກໍເອົາກຸຍຊ່າຍທີ່ມັນເຢັນແລ້ວລົງໄປຜັດ ລົງໄປ ໃສ່ຫຍັງ ນ້ຳຕານ 30 ກຣາມ ຫຼືວ່າຊ້ອນໜຶ່ງ ຊ້ອນບ່ວງເຮົານັ້ນລະ ເກືອ 1 ຊ້ອນຊາ ແລ້ວກໍເບກກິງໂຊດາ ເບກກິງໂຊດາຊ້ອນຊາໜຶ່ງ ແລ້ວກໍຜົງຊູລົດ ຜົງນົວລົງໄປອີກເຄິ່ງຊ້ອນ ເຮົາກໍຜັດໃຫ້ມັນເຂົ້າກັນ. ເຈ້ກໍຈະພາມາເຮັດນ້ຳແປ້ງເດ້ ນ້ຳແປ້ງເຮົາໃສ່ສາມຊະນິດແປ້ງ ມີແປ້ງຫຍັງຕິ ແປ້ງມັນສຳປະຫຼັງ ແປ້ງເຂົ້າຈ້າວ ແປ້ງທ້າວ. ແປ້ງມັນສຳປະຫຼັງເນາະ ໃສ່ 166 ກຣາມເດີ ແປ້ງເຂົ້າຈ້າວໃສ່ 60 ກຣາມ ແປ້ງທ້າວໃສ່ 23 ກຣາມເດີ. ຄົນແປ້ງຊະກ່ອນ ຄົນແປ້ງໃຫ້ມັນເຂົ້າກັນຊະກ່ອນ ແລ້ວກໍໃສ່ນ້ຳລົງໄປ 500 ml ເທລົງໄປ ແລ້ວກໍຄົນໃຫ້ແປ້ງມັນເຂົ້າກັບໃນກຸຍຊ່າຍ ແລ້ວເຮົາກໍມາເທໃສ່ແມ່ພິມເຮົາບາດນີ້. ແມ່ພິມເປັນສີ່ຫຼ່ຽມກໍໄດ້ ເປັນກົມກໍໄດ້ ແລ້ວແຕ່ພວກເຈົ້າ. ອັນນີ້ເຈ້ກໍເຮັດແຜ່ນໜາເດີ ແຜ່ນໜາເກີນໄປ ແຕ່ເຮັດຂາຍເຮັດແຜ່ນບາງໆເດີ ມັນຈະຕັດງ່າຍ ຕັດງ່າຍກວ່ານີ້ ແລ້ວກໍທອດງ່າຍກວ່ານີ້. ອັນນີ້ເຈ້ເຮັດຊ້ອນໃຫຍ່ໂພດ. ເທລົງໄປໃນແມ່ພິມ ເອົານ້ຳມັນທາກ່ອນເດີ ທາໃນແມ່ພິມນີ້ມັນຕິດເດ້. ໄປບາດນີ້ເຮົາເອົາໄປໜຶ້ງເດ້ບາດນີ້ ໜຶ້ງໃນຊຶງເຮົານັ້ນລະ ໜຶ້ງປະມານ 30 ນາທີລະ ໃຫ້ແປ້ງມັນເຊັດໂຕ. ແຕ່ວ່າສູດນີ້ແປ້ງມັນຈະເປັນຍຸຍໆເດ້ ມັນບໍ່ໄດ້ເປັນແຂນເດ້ ແປ້ງເຮົາຈະເປັນເຫຼວໆ ເຮົາບໍ່ໄດ້ເຮັດແປ້ງແບບໜຽວໆ. ອັນສູດໜຽວໆນັ້ນ ເທັກເຈີແປ້ງເຍອະເກີນໄປນະ ມັນບໍ່ບາລານກັບກຸຍຊ່າຍ. ພໍເຮົາໜຶ້ງ 30 ນາທີແລ້ວ ເຮົາກໍອອກມາບາດນີ້ ອອກມາພັກໃຫ້ມັນເຢັນ ອອກມາພັກໃຫ້ມັນເຢັນ ມາແຊະບາດນີ້ ແຊະຂ້າງແມ່ພິມເຮົານະ ແລ້ວເຄາະອອກ ເຄາະອອກ ບາດນີ້ເຮົາກໍຈະມາທອດໄດ້ບາດນີ້. ສູດນ້ຳຈິ້ມກໍມີຊີອິ້ວດຳຫວານເດີ ຊີອິ້ວດຳຫວານ 100 ml ປະສົມສາຍຊູ 6 ເປີເຊັນນີ້ລະ 100 ml ເກືອເຄິ່ງຊ້ອນຊາ ແລ້ວກໍນ້ຳຕານ ນ້ຳຕານ 30 ກຣາມເດີ ແລ້ວກໍຜົງນົວໜ້ອຍໜຶ່ງ. ບາດນີ້ເຮົາກໍໂຂກ ເຮົາກໍສັບພິກ ພິກຂີ້ໜູສວນກໍໄດ້ ພິກແດງກໍໄດ້ລົງໄປ ເຜັດໜ້ອຍເຜັດຫຼາຍກໍຕາມໃຈສູ່ເຈົ້າ. ນັ້ນເຈ້ຊິພາມາທອດບາດ